ཚང་མ་ལ་ཇུ་ལེ། ཏེ་ནེ་དེ་རིང་ང་ཏང་སིལ་ཅེས་ནོག་ལེ་parts of speech། ཏེ་ནེ་parts of speech ཟེར་ན་སེན་ཊེན་སི་ན་ཡོད་ཁན་ནི་ཝརཌ་རེ་རེ་གུན་ནི་རང་རང་ངི་ལས་རེ་རེ་ཡོད་ཀྱག་ཡ་ལེ། ཏེ་ནེ་ཏེ་བོ་parts of speech ཞེས་ཤད་ད་ནོག་ཡ་ལེ། ཏེ་ནེ་གྲ་མར་རི་ནང་ང་parts of speech བརྒྱད་ཡོད་ཀྱག་ཡ་ལེ། Noun, pronoun, adjective, verb, adverb, preposition, conjunction ཡང་ interjection། ཏེ་ནེ་ཚང་མའི་སང་སྔན་ལ་ང་ཏང་སིལ་ཅེས་ནོག་ལེ་ noun། Noun ཟེར་ན་མི་ཞིག་གི་མིང་ང་ཇ་ག་ཞིག་གི་མིང་ང་ཡ་སེམས་ཅན་ཞིག་གི་མིང་ང་ཡ་ཅ་ལག་ཅིག་གི་མིང་ང་ཟེར་ར་ནོག་ཡ་ལེ། ཨེག་ཛམ་པལ་བཏང་ན་ dog, ལེ། ཨང་མོ་ et cetera། ད་སེན་ཊེན་སི་ཅོས་ལྟ་ན་ཨང་མོ་ is watching a movie། འི་སེན་ཊེན་སི་པེ་ན་ཨང་མོ་བོ་ནའུན་ཨིན་ནོག་ཡ་ལེ། ཡང་ན་ཨང་མོ་བོ་མིང་ཞིག་ཨིན་ནོག་ཡ་ལེ། ཏེ་ནེ་པྲོ་ནའུན་ཟེར་ན་ཏེ་ཝརཌ་པོ་ཟེར་ནོག་ཀ་བོ་ནའུན་ནི་ཚབ་བ་ཡུས་ཅོ་ནོག་ཡ་ལེ། ཨེག་ཛམ་པལ་བཏང་ན་ he བུ་ཚའི་ཕི་ཡ། She བུ་མོའི་ཕི་ཡ། It ཅ་ལག་གི་ཕི་ཡ། We, they, him, et cetera། ད་སེན་ཊེན་སི་ཅོས་ལྟ་ན་ he is on the field། འི་སེན་ཊེན་སི་པེ་ན་ he བོ་པྲོ་ནའུན་ཨིན་ནོག་ཡ་ལེ། ཡང་ན་བུ་ཚ་ཞིག་གི་མིང་ངི་ཚབ་བོ་ he ཡུས་ཅོས་ཏེ་ནོག་ཡ་ལེ། ཏེ་ནེ་ཨེཌ་ཇེག་ཊིབ་ཟེར་ན་ཏེ་ཝརཌ་པོ་ཟེར་ནོག་ཀ་བོའི་ནའུན་ནི་ཀུ་ཝ་ལི་ཊི་ཞིག་ཤད་ད་ཡ་ལེ། ཡང་ན་མི་ཞིག་ཡོད་ན་ཏེ་ནེ་ཁོ་ཀ་ཞིག་ཐོང་དུག་ཟེར་ཁན་བོ་ཨེཌ་ཇེག་ཊིབ་ཤད་ད་ནོག་ཡ་ལེ། ཨེག་ཛམ་པལ་བཏང་ན་ beautiful, sweet, yellow, thin, short, et cetera། ད་སེན་ཊེན་སི་ཅོས་ལྟ་ན་ I don't have long hair། འི་སེན་ཊེན་སི་པེ་ན་ལོང་བོ་ཨེཌ་ཇེག་ཊིབ་ཨིན་ནོག་ཡ་ལེ། ཡང་ན་སྐྲ་བོ་རིང་མོ་དུག་ཟེར་ཁན་བོ་ཨེཌ་ཇེག་ཊིབ་ཤད་དེ་ནོག་ཡ་ལེ། ཏེ་ནེ་ཝརབ་ཟེར་ན་ཏེ་ཝརཌ་པོ་ཟེར་ནོག་ཀ་བོའི་ཨེག་ཤན་ཞིག་སྟན་ན་ཡ་ལེ། ཨེག་ཛམ་པལ་བཏང་ན་ talk, read, write, teach, et cetera། ད་ང་ཏི་སེན་ཊེན་སི་ཅོས་ལྟ་ན་ he writes a letter for me། ཏེ་ནེ་འི་སེན་ཊེན་སི་པེ་ན་ writes པོ་ཝརབ་ཨིན་ནོག་ཡ་ལེ། ཡང་ན་བྲི་ཅེས་པོ་ལས་ཤིག་ཨིན་ནོག་ལས་ཤིག་སྟན་ན་ཏེ་བོ་ཝརབ་ཨིན་ནོག་ཡ་ལེ། ཏེ་ནེ་ཏེ་སྟིང་ནེ་ཡོང་ནོག་ལེ་ཨེཌ་ཝརབ། ཨེཌ་ཝརབ་ཟེར་ན་ཏེ་ཝརཌ་པོ་ཟེར་ནོག་ཀ་བོའི་ཝརབ་ཅིག་ཨིན་འགྲོ་ཡ་ཨེཌ་ཇེག་ཊིབ་ཅིག་ཨིན་འགྲོ་ཏེ་བོ་ཐེ་བ་མི་ནིང་ཞིག་བཏང་ང་ཡ་ལེ། ཐེ་བ་མི་ནིང་ཟེར་ན་སྤེར་ན་གལ་ཏེ་ལས་ཤིག་ཅོ་ན་ཏེ་ལས་པོ་ཀ་ཞིག་ཅོ་རུག་ཟེར་ཁན་བོ་ཨེཌ་ཝརབ་སྟན་ན་ནོག་ཡ་ལེ། ཨེག་ཛམ་པལ་བཏང་ན་ carefully, clearly, so on། ཏེ་ནེ་ཡང་སེན་ཊེན་སི་ཅོས་ལྟ་ན་ Renu is walking slowly། འི་ནང་སི་ལོ་ལི་བོ་ཨེཌ་ཝརབ་ཨིན་ནོག་ཡ་ལེ། ཡང་ན་རེ་ནུ་བོ་ཀ་ཞིག་འགྲུལ་དུག་ཟེར་ཁན་བོ་ཨེཌ་ཝརབ་སི་ལོ་ལི་སི་སྟན་ན་ནོག་ཡ་ལེ། ཏེ་ནེ་འི་སྟིང་ནེ་ཡོང་ནོག་ལེ་པྲེ་པོ་ཟི་ཤན། པྲེ་པོ་ཟི་ཤན་ཟེར་ན་ཏེ་ཝརཌ་པོ་ཟེར་ནོག་ཀ་བོ་ནའུན་ཨིན་འགྲོ་ཡ་པྲོ་ནའུན་ཨིན་འགྲོ་ཏེ་བོའི་སང་སྔུན་ལ་ཡུས་ཅོ་ནོག་ཡ་ལེ། ཀ་བོའི་ཅོས་ཏེ་འི་གུན་ནི་ཌའི་རེག་ཤན་སྟན་ན་ནོག་ཊའིམ་སྟན་ན་ནོག་ཇ་གེ་སྟན་ན་ནོག་ཡང་པོ་ཟི་ཤན་སྟན་ན་ནོག་ཡ་ལེ། ཨེག་ཛམ་པལ་བཏང་ན་ at, in, to, behind, below, et cetera། ད་སེན་ཊེན་སི་ཅོས་ལྟ་ན་ the book is on the table། འི་སེན་ཊེན་སི་པེ་ནང་ང་ཨོན་བོ་པྲེ་པོ་ཟི་ཤན་ཨིན་ནོག་ཡ་ལེ། ཡང་ན་བུག་པོ་ཊེ་བལ་ལི་ཁ་ཐོག་ག་དུག་ཟེར་ཁན་བོ་པྲེ་པོ་ཟི་ཤན་ཨོན་ནི་ཅོས་ཏེ་ང་ཏང་ང་རྒྱུས་ཆ་ནོག་ཡ་ལེ། ཏེ་ནེ་འི་སྟིང་ནེ་ཡོང་ནོག་ལེ་ཀོན་ཇང་ཤན། ཀོན་ཇང་ཤན་ཏེ་ཝརཌ་པོ་ཟེར་ནོག་ཀ་བོའི་སེན་ཊེན་སི་གུན་ཇོའིན་ཅོ་ཡ་ཏོ་ཝརཌ་ཕ་ལན་ཅིག་ཐུད་ད་ཡ་ལེ། ཏེ་ནེ་ཨེག་ཛམ་པལ་བཏང་ན་ and, because, but, yet, et cetera། ཏེ་ནེ་ད་སེན་ཊེན་སི་ཅོས་ལྟ་ན་ I want to do it because it's important for us། འི་སེན་ཊེན་སི་པེ་ནང་ང་བི་ཀོས་པོ་ཀོན་ཇང་ཤན་ཨིན་ནོག་ཡ་ལེ། ཅི་ཕི་ཟེར་ན་བི་ཀོས་པོའི་སེན་ཊེན་སི་ཉིས་ཐུད་དེ་ནོག་ཡ་ལེ། ཏེ་ནེ་འི་སྟིང་ནེ་ཡོང་ནོག་ལེ་ཨིན་ཊར་ཇེག་ཤན། ཨིན་ཊར་ཇེག་ཤན་ཏེ་ཝརཌ་པོ་ཟེར་ནོག་སེན་ཊེན་སི་ནང་ཀ་བོའི་ང་ཏི་ཨི་མོ་ཤན་གུན་ཨེགས་པྲེས་ཅོ་ཅེས་ས་ཡ་ཏོ་ཅོ་ཡ་ལེ། ཨི་མོ་ཤན་ཟེར་ན་ང་ཏང་ཐད་པེག་རག་དུག་པེག་རག་ཏེ་ནེ་ཏེ་བོ་ཚིག་ཞིག་བཀོལ་ལ་ནོག་པ། འོ་ཏེ་བོ་ཨིན་ཊར་ཇེག་ཤན་ཟེར་ནོག་ཡ་ལེ། ཨེག་ཛམ་པལ་བཏང་ན་ bravo, wow། ཏེ་ནེ་སེན་ཊེན་སི་ཅོས་ལྟ་ན་ oops, my bad། ཡང་ན་ཧའི་ང་ནོར་འཁྲུལ་སོང་ཏོག་ཧ་ལ་ལེ། ཧའི་ཟེར་ཅེས་པོ་ཨིན་ཊར་ཇེག་ཤན་ཨིན་ནོག་ཡ་ལེ། Thanks for watching.